གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་སི་གནས་ཚུལ་ཀུན་ནང་པོ་ང་འཇིགས་མེད་དང་མོ། ལ་དྭགས་གཞུང་གི་ཀ་མི་ཤ་ནར་སེ་ཀེ་ཊི་རི་ཨ་ཇིད་ཀུ་མར་སཱ་ཧུའི་དེ་རིང་ཀར་གིལ་ལི་བྷ་རི་ཀོན་ཕ་རེན་སི་ཧོལ་ལི་ནང་ཝར་ཌ་མེམ་བརས་མུ་ནི་སི་པལ་ཀ་མི་ཊི་དང་རྫོང་དཔོན་པོ་ཀུན་ནང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཀར་གིལ་རྫོང་ངི་ནང་ཡར་རྒྱས་སི་ལས་སི་འགྲུལ་ལིན་ཡོད་མཁན་དང་2050་ཚུགས་པ་ཡར་རྒྱས་སི་ལས་སི་ཧྲུལ་ཅེས་ཅན་ཀུན་ནི་སྐོར་ལ་བསྐྱར་ཞིབ་མཛད་ཐོག་ཀ་ཁྲོ་མོ་ཊོར་འཁོར་ལོ་བོར་ས་དང་སྐྱ་རེ་ནི་ཚིར་ཀ་ལྡེ་མོ་ཅོ་ཅེས་ཀུན་ཐེ་ཏེ་ནོག། འི་ཚོགས་པའི་ནང་ཀར་གིལ་ལི་སྡེ་དཔོན་རྫོང་དཔོན་སྤྱི་འཐུས་དང་སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་PWD PHE ཨེག་ཛི་ཀིའུ་ཊིབ་ཨོ་ཕི་སརས་དང་ཝར་ཌ་མེམ་བར་ཀུན་ཐུགས་ས་མཛད་དེ་ཨིན་པིན། ना, अगर उनको सुविधा नहीं है तो फिर इतना पैसा सरकार खर्च करने का क्या फायदा? अगर ऐसे बाहर पानी निकाल के ऐसे पाइप रखा हुआ है, जितनी फोटोग्राफ आप कहीं एक भी नलके वाली फोटो नहीं आई कहीं भी, तो this would not be acceptable. ये सेंट्रल की टीम आएगी आपको, अभी वो फंक्शनलिटी टेस्ट के लिए आएंगे। फिर आप सारे ལ་དྭགས་སི་ནང་དང་ཡང་ཀོ་ཝིཌ་19་ནི་ནད་པ་སོ་མ་13་ཀུན་གླེ་རྫོང་ནེ་དངོས་བརྟག་ཆ་ཅེས་ནང་མཉམ་པོ་ནད་པ་11་ཀུན་རྒྱལ་ཁ་ནེ་ཁྱབ་བསྒྲགས་སང་ཅོས་ཏེ་ནོག། དང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དག་ས་རིང་ལ་ལ་དྭགས་སི་ནང་བསྡོམས་ཀོ་ཝིཌ་ཨེག་ཊིབ་པོ་ཟི་ཊིབ་ཀེས་ཀུན་125་ཡོད་དེ་ནོག། འི་ནང་ནེ་ནད་པ་122་གླེ་རྫོང་དང་གསུམ་ཀར་གིལ་རྫོང་ནེ་ནོག། ཏེ་ན་ཙོགས་ལ་718་ཀུན་ལ་སྐྲིན་ནིང་ཀུན་ནང་དང་ཅོས་ཏེ་ནོག། ཀོ་ཝིཌ་ཝེག་སི་ནེ་ཤན་ནི་ལས་འགུལ་ལི་ནང་ལོགས་ཀ་དག་ས་ཚུགས་པ་རྒྱ་གར་གང་པོའི་ནང་ཀོ་ཝིཌ་ཝེག་སི་ནི་ཌོས་བྱེ་བ་109་དང་འབུམ་63་ལྷག་ཙམ་མ་བཏང་ཚར་ཏེ་ནོག། ཡུལ་ལི་གཞན་ཁག་ཀུན་ནང་ཙོགས་ལ་ལ་དྭགས་གཞུང་མངའ་སྡེ་ནང་ཀོ་ཝིཌ་ཝེག་སི་ནེ་ཤན་ནི་ལས་འགུལ་ཆད་མེད་ལ་ཧྲུལ་ལེན་ཞིག་བཏང་ཡོད་དེ་ནོག། དག་ས་ཚུགས་པ་ལ་དྭགས་གང་པོའི་ནང་ལོ་18་ནེ་44་བར་ལ་ལོན་ཁན་ནི་མི་མང་བརྒྱ་ཐོག་ནེ་70་དང་56་ཡང་ལོ་45་ནེ་གྱེན་ལ་ལོན་ཁན་ནི་མི་མང་བརྒྱ་ཐོག་ནེ་90་དང་03་མ་ཝེག་སི་ནི་ཌོས་གཉིས་པའང་བཏང་ཚར་ཏེ་ནོག། དེ་རིང་ལ་དྭགས་སི་སྒོ་སྐྱོང་དང་བློན་པོ་ཟུར་པ་སྐུ་གཤེགས་བསོད་ནམས་དབང་རྒྱལ་ལི་གྲོངས་ཞག་གི་སྐབས་སྐུ་གཤེགས་སྒོ་སྐྱོང་ང་དད་གུས་ཞུན་ཅིག་དང་ལས་སྡེ་སྐྱིད་ཚལ་ལི་ནང་ཡོད་ཁན་སྐུ་གཤེགས་སི་དྲན་རྟེན་ནི་ཀ་མཛད་སྒོ་ཞིག་གི་སྐབས་དགེ་འདུན་པ་ཀུན་ནེ་སྨོན་ལམ་ནང་མཉམ་པོ་ལ་དྭགས་སི་ཆོས་དང་སྲིད་དི་དབུ་སྐྱོང་ཀུན་ནེ་སྐུ་གཤེགས་སྒོ་སྐྱོང་ང་དད་གུས་ཞུ་བ་མཛད་ཏོག། ཁམས་བདེ་ལས་ཁག་གི་ནང་སྤྱི་ཚོགས་ལ་ཞབས་ཏོག་གང་ཤན་ཞུན་ཡོད་ཁན་བོ་ངོས་འཛིན་མཛད་དེ་ཌོག་ཊར་ཚེ་རིང་ལྷ་སྒྲོན་ལེ་པདྨ་བྷུ་ཤན་ནི་འཛིན་རྟགས་རྣམ་ཤེས་པོ་རྒྱ་གར་ས་གནས་སི་སྤྱི་འཐུས་རིག་འཛིན་ལྷུན་གྲུབ་བི་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཨིན་ན་དུས་ལ་ཁོང་ངི་རི་མོ་ཨེགས་པེ་ཌི་ཤན་བཙུགས་པ་མཛད་ཁན་ཚེ་དབང་མུ་ཏུ་བི་པདྨ་ཤྲི་འཛིན་རྟགས་རྣམས་ཏེ་ལ་དྭགས་དང་དམིགས་བསལ་ལི་ནུབ་ར་ཡུལ་ལྗོངས་སི་དཔལ་རྔམ་མཐོན་པོ་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ལ་དྭགས་ཝོ་ལི་བོལ་ཨེ་སོ་སི་ཨེ་ཤན་ནི་གྲ་སྒྲིག་གི་ཀ་རྒྱལ་ཁག་ལྡན་ནི་ཝོ་ལི་བོལ་འགྲན་བསྡུར་ཐེངས་དང་པོ་འགྲུལ་ལེན་ཡོད་ཁན་བོ་དེ་རིང་མཛད་སྒོ་ཞིག་ནང་མཉམ་པོ་ཐོན་ཏེ་ནོག། འི་ཅེམ་པི་ཡན་ཤིབ་བི་རིང་ལ་ལོ་19་དང་ལོ་20འི་ཡོག་ག་ཡོད་ཁན་གཞོན་ནུ་ཕོ་མོ་ཀུན་དང་ཨོ་པན་ཀེ་ཊེ་གོ་རི་ཞུས་ཏེ་ཁག་གསུམ་མི་ནང་ང་འགྲན་བསྡུར་ཀུན་སོང་སྟེ་ནོག། དེ་རིང་མཇུག་བསྡུའི་མཛད་སྒོའི་སྐབས་སྐུ་མགྲོན་གཙོ་ནོ་མི་ནེ་ཊེཌ་སྤྱི་འཐུས་ཕུན་ཚོགས་ནོར་བུ་དང་གཞན་གྲགས་ཅན་མང་པོ་ཞིག་བཞུགས་ཏེ་ཡོད་པིན། किया गया, बूस्टर द्वारा बेहतरीन और एक स्मैश दागा गया, पर वहां पर और यहाँ पे पॉइंट बटोरने में यहाँ पे कामयाबी मिली है यहाँ पे स्पाइकर्स की टीम को। इसी के साथ स्कोर बढ़ता हुआ 7-5। बहुत ही उम्दा मैच इस चैंपियनशिप के दौरान यहाँ पे आप लोगों ने दिखाया। को बहुत ही बड़ा एक मुबारकबाद पेश करना चाहूंगा। और ལྷན་རྒྱས་སི་ནང་ཀུན་ན་པོ་དེ་རིང་ཉིན་གུང་གནས་ཚུལ་ཀུན་ཐོན། ཕི་ཏོ་གནས་ཚུལ་ཀུན་ན་པོ་ཡང་སྐྱར་མཇལ་ལེན། ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།